ສະຫວັດດີຄັບ FC ທີ່ເຄົາລົບຮັກຮັກແພງ ເຫຼົ່າບັນດາແຟນໆ ບ່າວອີສານພິນແຄນເນາະ. ມື້ນີ້ກະ EP ຕໍ່ມາເນາະ ກະຊິມາແນະນຳການເປົ່າແຄນລາຍລຳເພີນແບບງ່າຍໆເນາະ ງ່າຍໆ ເອົາແບບງ່າຍໆ ມີໂຕໂນດຈັກໂຕ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 10 ໂຕເນາະ. ແລ້ວກະວັກສອງກະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ໂຕ ລວມກັນແລ້ວເປັນ 11 ໂຕ ປະມານນີ້ເນາະ. ແຄນ A minor ເນາະ ຕິດຄືກັນ ຄືເກົ່າລະເນາະ ຕິດນິ້ວທີເຈັດ ນິ້ວທີແປດ ລູກທີເຈັດ ທີແປດ ດ້ານຂວາ. ນີ້ນະ ຟັງເນາະ. ນີ້ວັກທີໜຶ່ງ ແຕ່ແລແລແລ ແຕ່ແລແລ ແຕ່ແລແລ. ອັນນີ້ແບບງ່າຍໆເດ້ນີ້ ແບບງ່າຍໆສາກ່ອນ ມັນຊິມີຫຼາຍສັງວາດ ການເປົ່າລຳເພີນເນາະ. ເອົາສັງວາດແລກສາກ່ອນ ແຕ່ແລແລແລ ແຕ່ແລແລ ແຕ່ແລແລ ແຕ່ ແຕ່ແລແລ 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 ໂດ ເຣ ມີ ລາ ໂດ ເຣ ມີ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ນີ້ພີ່ນ້ອງ ງ່າຍໆເນາະ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ເນຍ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ອັນນີ້ວັກທີໜຶ່ງ ວັກທີສອງບາດນີ້ ນີ້ ແຕ່ ແດ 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 ແຕ່ ແດ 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 ນີ້ເປັນວັກທີສອງ. ນີ້ຄືຂຶ້ນລຳເພີນ ຂຶ້ນລຳເພີນອີກແບບໜຶ່ງເນາະ ເປັນເຄສແລກ ນີ້ ວັກແລກ ວັກສອງ ນີ້ຄືວັກສອງ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ແທ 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 ແດ ແຕ ແຕ ແລ ແລ ແຕ ແລ ແຕ ແລ ແລ ແຕ ແລ ແລ ແຕ ແລ ແລ. ຄືເຮົາບໍ່ຕ້ອງເອົາຫຼາຍໂຕເນາະ ບໍ່ຕ້ອງເອົາມາຊັບຊ້ອນ ເອົາງ່າຍໆ ເອົາສຽງເປັນບັນທັດຖານ ແຕ ແລ ແຕ ແລ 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 ແຕ ແລ ແຕ ແລ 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 ແຕ ແລ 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 ແຕ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ຄັນເຮົາວ່າເປັນໂຕມັນກໍຈະຍາກ ເອົາເປັນສຽງແຄນແຄ່ນັ້ນ ແຕ ລາ ແລ ແລ ແຕ ລາ ແລ ແຕ ລາ ແລ ແຕ ແຕ ແລ ແລ ແຕ ແລ ແຕ ແລ ແຕ ແຕ ແລ ແລ ແຕ ແລ ແລ ແຕ ແລ ແຕ ຊິງ່າຍເນາະ. ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ. ວັກສອງກະ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ. ເນຍ ງ່າຍໆເນາະ. ເອົາລອງເປົ່າເບິ່ງພີ່ນ້ອງ ລອງເປົ່າເບິ່ງ ເອົາຊ້າໆກັນກໍໄດ້. ລົງກຸ່ມຊອນກັນເລີຍ. ນີ້ກໍເປັນລຳເພີນເນາະ ລຳເພີນພື້ນຖານ ຕັນ ແລ ຕັນ ແລ ແລ ແລນ ແຕ ລາ ແລນ ຕັນ ແລ ຕັນ ແຕ ລາ ແລ ລາ ແລ ລາ ແລນ ຕັນ ແລ ຕັນ ແລ ລາ ຕັນ ແລ ລາ ຕັນ ຕັນ ແລ ຕັນ ແຕ ລາ ແລ ລາ ແລ ລາ ແລນ ເນາະ. ເບິ່ງໂນດໄປນຳພີ່ນ້ອງ ເບິ່ງໂນດໄປນຳງ່າຍໆນີ້ເນາະ. ນີ້ ຕາ ລາ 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 ຕາ ລາ ລາ ຕາ ລາ ລາ ຕາ ຕາ ລາ ລາ ຕາ ລາ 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 ລາ. ມີສອງພະຍາງ ມີສອງວັກເນາະ. ເປົ່າແຄນລຳເພີນແບບງ່າຍໆ ເພິ່ນວ່າເນາະ. ຫຼັງຈາກເຮົາໄດ້ອິນໂທ ໄດ້ອີ່ຫຍັງ ມັນໄດ້ແນວທາງ ເຮົາຈັ່ງແບບໄປທຳມະດາ ບາດມັນຊິມີແບບທຳມະດາເນາະ. ອັນນີ້ເປົ່າໃຫ້ມັນໄດ້ຫົວຂໍ້ມັນຊະກ່ອນ. ນີ້ ເປົ່າໄປຕາມນີ້ງ່າຍໆເນາະ ເຮົາກໍເບິ່ງປົງໂນດໄວ້ ເຮົາກໍເບິ່ງເອົາຊ້າໆກໍໄດ້. ນີ້ຄືວັກທີແລກ. ວັກສອງບາດນີ້. ນີ້ຊ້ຳອີກກໍໄດ້. ນັ້ນເນາະ ງ່າຍໆ ແຕນແຕລີແລນ ແຕລີແລນ ແຕລີແລນ ແຕນແຕລີແລນ ແຕລີແລນ ຕີແລນ ຕີແລນ ແຕນແຕລະແລນ ແຕລະແລນ ແຕລະແລນ ແຕນແຕລະແລນ ແຕລະແລນ ຕີແລນ ຕີແລນ. ນີ້ງ່າຍໆເນາະ ເອົາສຽງແຫຼະເປັນບັນທັດຖານໄວ້ເນາະ ບໍ່ວ່າໂດເລມີຊອນກໍໄດ້ ແຕແລລີແລ ແລລີແລ ແລລີແລ ແຕແລລີແລ ແຕລີແລ ລີແລ ລີແລ ແຕແລລີແລ ແຕແລແລ ແຕລີແລ ແຕແລລີແລ ແຕລີແລ ລີແລ ລີແລ. ນີ້ງ່າຍໆເນາະ ເປັນລຳເພີນ. ແຕ່ວ່າການເປົ່າລຳເພີນມັນຊິມີຫຼາຍແບບເນາະ ເອົາແບບນີ້ຊະກ່ອນ. ນີ້ແບບທີໜຶ່ງ ແບບທີສອງມັນຊິເປັນໃນລັກສະນະນີ້ ແຕ່ວ່າຢ່າຈຳ ບໍ່ໄດ້ຈຳຕົວນັ້ນຊະກ່ອນ. ນີ້ກໍແບບໜຶ່ງ ເຕີນ ຕີລະເລີນ ເຕີນ ຕີເລີນ ເຕີນ ຕີເລີນ ເຕີນ ລະເລີ ລະເລີ ເລີນ ເຕີນ. ມັນຊິມີຫຼາຍສັງວາດເນາະ ແຕ່ກໍໃກ້ໆຄຽງກັນນີ້ແຫຼະເນາະ. ເອົາຫົວຂໍ້ຕົວນີ້ໃຫ້ມັນໄດ້ຊະກ່ອນ ແຕແລນ ແຕແລ ແລແລ ແລນ ແຕ ແຕແລນ ແຕແລ ລີແລ ລີແລ ລີແລນ ແຕແລນ ແຕນ ແລນ ແຕແລນ ແຕນ ແຕນແລນ ແຕນ ແດ ດີແດ ດີແດ ດີແດນ. ງ່າຍໆ ເອົາງ່າຍໆຊະກ່ອນເນາະ. ທີແລກເຮົາກໍເປົ່າຊ້າໆກ່ອນ ເປົ່າຊ້າໆ. ລົມກໍຄືຈັ່ງບ່າວອີສານບອກລະ ລົມເນາະ ເຮົາກໍໃສ່ປາຍລີ້ນ ປາຍລີ້ນເຮົາມັນ ໃຫ້ມັນເປັນຄວາມມັນ ແຕ່ລະລຽນນີ້ ນີ້ ສູບເຂົ້າຄືກັນ ເປົ່າອອກຄືກັນ ໃຫ້ປາຍລີ້ນເນາະ ໃສ່ປາຍລີ້ນເດ້ພີ່ນ້ອງ ເປົ່າແຄນເນາະ ໃສ່ປາຍລີ້ນ ລົມເຮົາມັນຈັ່ງຊິຕ້ອມອອກມາເປັນກ້ອນເປັນກ້ອນ ເພິ່ນເອີ້ນວ່າສຽງແຄນ ມັນຈັ່ງຊິເປັນສຽງແຄນຕັດເນາະ. ຄັນເຮົາໃສ່ລົມຊື່ ບໍ່ເປັນເດ້. ອັນນີ້ສູບເຂົ້າສູບອອກຊື່ໆ ນີ້ເຮົາບໍ່ໄດ້ສູບເຂົ້າ ເຮົາປ່ອຍລົມອອກມາແລ້ວ ນີ້ໃຫ້ລົມຍາວໆ ເພິ່ນວ່າເນາະ. ນີ້ຄືເທັກນິກ ເຮົາກໍເອົາເທັກນິກມາປະຍຸກໃສ່ນຳ ກັບນັບ ນິ້ວນັບທີ່ເຮົາໄປນຳ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ເອົາອີກ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ວັກສອງບາດນີ້ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ. ບ່າວອີສານກໍບໍ່ຄ່ອຍຖະໜັດປານໃດ ລາ ລາ ເລື້ອຍໆ ມັນຢາກຫຼົງ. ເອົາສຽງວ່າໃຄ່ແດ່ ແທນ ແລ ແລ ແທນ ແທ ລະ ແລນ ແທນ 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 ແທ ລະ ແລນ ແທ ລະ ແລ ລະ ແລ ລະ ແລນ. ແຕ່ສະໄໝບ່າວອີສານຮຽນມາແຕ່ນ້ອຍຄືກັນເດ້ພີ່ນ້ອງ ບໍ່ໄດ້ມີຊ້ຳ ບໍ່ມີໂຕໂນດ ບໍ່ມີຫຍັງ ບໍ່ຮູ້ຈັກວ່າໂລ ບໍ່ຮູ້ຈັກວ່າໂດ ວ່າເລ ວ່າຊາ ອີ່ຫຍັງ ບໍ່ຈັກເລີຍເດ້ ໂດ ເລ ມີ ຟາ ຊອນ ນີ້ບໍ່ຮູ້ເລີຍ ຄືເອົາສຽງ ຟັງສຽງເອົາ. ຄັນຟັງສຽງເອົາ ເພິ່ນຊິບອກ ເພິ່ນຊິເປົ່າ ເຮົາກໍຟັງສຽງເອົາ ສຽງເປັນຖານເນາະ ຕັນ ແດ ແດ ຕັນ ແດ ດາ ດັນ ແດ ດາ ດັນ ດັນ ແດ ດາ ດັນ ແດ ແດນ ແດ ນາ ແດ ດາ ດັນ. ແຄນຄີໃດກໍຕາມ ເປົ່າໃນລັກສະນະດຽວກັນເນາະ ແຕ່ວ່າຄັນເຮົາໄປທຽບເປັນໂດເລມີຊາ ມັນຊິບໍ່ຖືກເດ້ ບາດນີ້ມັນຊິເປັນຄົນລະລູກ ແຕ່ວ່າເປົ່າໃນລັກສະນະດຽວກັນ ນັບອັນດຽວກັນເລີຍເນາະ. ເຮົາໄປທົດເອົາກໍໄດ້ ໄປທົດ ຄືເພິ່ນວ່າເພິ່ນທົດເອົາ ຈັບແຄນຈີມາ ກໍມາທົດເປັນຈັ່ງຊີ້ລະນີ້ ບໍ່ຕ້ອງໄປວ່າມັນຕົງກັບສາກົນ ບໍ່ໄດ້ວ່າເດ້ ເຮົາມາທົດໃຫ້ມັນເຂົ້າກັນກັບຄຳວ່າໂດເລມີຟາຊອນນີ້ ມັນຈັ່ງຊິຈຳງ່າຍເນາະພີ່ນ້ອງຄັບ. ສະນັ້ນແລ້ວ ຄັນມັນນັ້ນອີ່ຫຼີ ເຮົາເອົາສຽງວ່າເອົາໂລດ ເອົາສຽງວ່າເອົາງ່າຍທີ່ສຸດ ແ ແຕ່ແລແລແລ ແຕ່ແລແລ ແຕ່ແລແລ ແຕ່ແລລີແລ ຕາລີແລ ລີແລລີແລນ ແດນ ແຕ່ແລແລນ ແຕ່ແລແລ ແລນ ແດນ ແດນ ແຕ່ແລແລນ ແຕ່ແລແລ ແລແລລີແລນ ຢູ່ໃນນີ້ ບໍ່ໄປໃສ່ຄ້ອງມັນ ເປັນມາ ລົງມາ ລົງໄປ ລົງມາຢູ່ນີ້ເນາະ. ແຕ່ວ່າພໍແຕ່ເຮົາໄດ້ແລ້ວບາດນີ້ ເຮົາໄດ້ແລ້ວ ເຮົາມາເປົ່າ ມັນຊິມີ ເຂົາເອີ້ນຫຍັງ ເອີ້ນຕົວວົງໃນມັນເນາະ ມັນຊິຈະຢູ່ໃນປະມານນີ້ ເອົາລອງຟັງເບິ່ງ. ນີ້ຊິປະມານນີ້ເນາະ ຄືມັນ ຕົວນັ້ນມັນບໍ່ໄດ້ຍາກດອກ ມັນໄປຂອງມັນເອງນະພີ່ນ້ອງ ເພາະວ່າເຮົາເປົ່າໄປຕາມຈິນຕະນາການ ຕາມຫົວໃຈເຮົາສັ່ງ ຂໍໃຫ້ແຕ່ວ່າຂຶ້ນຕົ້ນມັນໃຫ້ມັນໄດ້ຈັ່ງຊີ້ເນາະ ໃຫ້ມັນໄດ້ຈັ່ງຊີ້ ລາ ໂດ ເຣ ມີ ຊອນ ມີ ເຣ ຊອນ ເຣ ມີ ລາ ໂດ ເຣ ມີ ຊອນ ມີ ເຣ ໂດ ລາ ຊອນ ລາ. ນີ້ ໄດ້ສ່ຳນີ້ກໍຖືວ່າຈຳໄດ້ແລ້ວ ເຮົາກໍຈັ່ງຄ່ອຍຂະຫຍາຍເນາະ ເອົາແບບງ່າຍໆຊະກ່ອນ. ນີ້ຄືຫຼັກການການເປົ່າລຳເພີນ. ບັດເທື່ອເຮົາເປັນແລ້ວລຽບຮ້ອຍ ເຮົາກໍຈັ່ງເອົາເພງເອົາຫຍັງມາສັບໃສ່ເນາະ ເປົ່າໄປເປົ່າມາກໍມີເພງສັບໃສ່ ແລ້ວແຕ່ຈິນຕະນາການເຮົາຊິພາໄປ. ອັນນີ້ເພິ່ນວ່າແລ້ວ ເປົ່າໄປຕາມໃຈເນາະພີ່ນ້ອງ ຄືພື້ນຖານເອົາຕົວນີ້ໄວ້ກ່ອນເນາະ. ນີ້ຄືການເປົ່າແຄນເພິ່ນວ່າເນາະ ເປົ່າແຄນທັງລຳເພີນເນາະ ບໍ່ວ່າຊິເປັນແຄນ A ແຄນ G ແຄນ F ແຄນຫຍັງກໍຕາມ ເປົ່າໃນລັກສະນະດຽວກັນ ນັບໄປໃນລູກດຽວກັນເນາະ ພຽງແຕ່ວ່າມັນຊິແຕກຕ່າງຄົນລະສຽງເທົ່ານັ້ນເອງ ເພາະວ່າຄົນລະຄີເນາະພີ່ນ້ອງເຮົາ. ເຂົ້າໃຈຕາມນີ້ເນາະ. ນີ້ຄືແຄນ A minor ເນາະ A minor ແຄນເຕົ້າໜຶ່ງກໍມີຢູ່ 16 ລູກເພິ່ນວ່າ ດ້ານລະແປດເນາະ ດ້ານລະແປດ ຊ້າຍແປດ ຂວາແປດ ກໍຊິມີລູກນິ້ວໂປ້ງນັບໄປ ນັບໄປແຕ່ລູກ ໜຶ່ງ ສອງ ສາມ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ນັບໜຶ່ງໄປທາງນິ້ວໂປ້ງນະພີ່ນ້ອງ ນິ້ວໂປ້ງນັບໜຶ່ງ ສອງ ສາມ ໄປເນາະ ມັນຊິຖືກຢູ່ຫຍັງແດ່ ເຮົາກໍຕິດໄວ້. ດ້ານຂວາ ລູກທີໜຶ່ງ ຕິດລູກລານີ້ ລາ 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 ລູກຈັ້ງ. ລູກທີສອງກໍລູກໂດ ລາ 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 ໂດ ຊອນ ລາ ທີ ເຣ ມີ ລາ ເນາະ. ດ້ານຊ້າຍ ບັດດ້ານຊ້າຍກໍມີແປດຄືກັນ ນັບໄປ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ນັບແຕ່ນິ້ວໂປ້ງໄປຫານິ້ວກ້ອຍເນາະ. ລູກແລກກໍຖືກລູກໂດນີ້ ໂດສູງນີ້ ໂດ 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 ແລ້ວກໍທີ ນີ້ ທີ ທີ ແລ້ວກໍເຣ ມີ ຟາ ຊອນ ຟາ ຊອນ ຊອນສູງ ຊອນສູງ. ນີ້ ເວລາເຮົາເປົ່າທັງສ້ອຍເນາະ ບາດນີ້ແຄນເຕົ້າໜຶ່ງນີ້ມັນຊິເປົ່າໄດ້ຫຼາຍທາງນີ້ພີ່ນ້ອງເນາະ ທັງສ້ອຍນ້ອຍ ສ້ອຍໃຫຍ່ ສ້ອຍໂປ້ຊ້າຍ ແລ້ວບາດທາງ ອັນນີ້ເປັນທາງເມເຈີເນາະ ທາງເມເຈີ ທາງສີສັງສຽງສົ້ມ ເພິ່ນເອີ້ນວ່າ. ຖ້າເປັນທາງໄມເນີ ບາດນີ້ກໍຈະເປັນທັງຍາວໃຫຍ່ ທັງເຕີຍໃຫຍ່ ທັງລ່ອງໃຫຍ່ ລຳເພີນໃຫຍ່ ແລ້ວກໍມີທັງນ້ອຍ ເຕີຍນ້ອຍ ລຳເພີນນ້ອຍ ຫຍັງກໍວ່າໄປເນາະ. ມັນຊິມີຢູ່ຫຼາຍສຽງເນາະ ຫຼາຍສຽງ ຫຼາຍທາງ ເວົ້າງ່າຍຊະໄປເນາະ. ແຕ່ມັນກໍຊິມີຢູ່ສອງຄີແຫຼະເນາະ ສອງຄີ ມີຢູ່ທາງລະສອງຄີ ທາງໃຫຍ່ກໍສອງ ທາງນ້ອຍກໍສອງ ໝາຍຄວາມວ່າມັນອອກທາງເມເຈີ ທາງສ້ອຍຈັ່ງຊີ້ນະ ເນາະ. ເອົາ ເວົ້າໄປຫຼາຍມັນຊິລືມເດ້ ວ່າຊິລືມຄວາມເກົ່າ ເອົາເລົ່າໃຫ້ມັນໄດ້ນີ້ ທັນດາດາທັນດາດາທັນດາດາທັນ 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 ແທນແດແດແທນແດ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  ຄືກັນເນາະ. ສຽງໃດກໍຄືກັນ ແຕ່ວ່າໃຫ້ເຮົາເບິ່ງໂຕໂນດນີ້ລະເນາະ ຂຶ້ນຕົ້ນມັນ. ອັນນີ້ເປັນໂນດງ່າຍໆ ໂນດທີ່ບ່າວອີສານຂຽນອອກມາໃຫ້ເປັນງ່າຍໆ ຫຼືຊິຕີເປັນໜຶ່ງ ສອງ ສາມ ສີ່ ກໍໄດ້. ເຮົາກໍຄືກັນລະເນາະ. ລາງເທື່ອ ລາງຄົນເພິ່ນມາຮຽນນຳບ່າວອີສານ ບ່າວອີສານກໍຂຽນເປັນຕົວເລກໃຫ້ ຂຽນເປັນຕົວເລກໜຶ່ງ ເລກສອງ ສາມ ສີ່ ເຂົາກໍມາຈັດໃສ່ ແລ້ວເພິ່ນກໍເປົ່າ ໜຶ່ງ ໜຶ່ງ ສອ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 ງ ນະພີ່ນ້ອງ. ນີ້ຄືການເປົ່າແຄນ ໃນຫຼັກການການເປົ່າແຄນນະຄັບຜົມ. ອັນນີ້ເປັນແຄນ A minor ເນາະ ບ່າວອີສານສັ່ງຕັດມາແຕ່ພຸ້ນລະ ແຕ່ ພ.ສ. 1947 ໄປພີ່ນ້ອງ. ສຽງຢາກອອກແດ່ບໍ່ຢາກອອກແດ່ ເພາະມັນແຕກຫຼາຍເບິດແລ້ວ ຊິໄດ້ໄປສັ່ງໃໝ່ຢູ່ເນາະ. ສັ່ງໃໝ່ມາ ເພາະວ່າເປົ່ານີ້ມັນຢາກອັນນັ້ນຈັກໜ່ອຍ. ດີແຕ່ວ່າແຄນຕັດ ແຄນເຮົາເປັນແຄນຕັດເນາະ ລີ້ນເງິນຮຽບຮ້ອຍເນາະ. ອັນນີ້ທາງບ່າວອີສານຕັດມາຈາກພຸ້ນແຫຼະ ທາງບ້ານສີແກ້ວເລົ່າຂາມເນາະ ອັນອາຈານດັອກເຕີທຸຍ ຂໍອະນຸຍາດທີ່ເອີ່ຍຊື່ເພິ່ນເນາະ. ແຄນມັນຄັກຢູ່ເດ້ພີ່ນ້ອງ ແຄນຈວດດີຢູ່ ລີ້ນຈວດດີເນາະ. ແຕ່ວ່າບໍ່ໄດ້ກິນເຫຼົ້າກິນຢາເປົ່ານະ ມັນຊິໄດ້ດົນ. ຄັນກິນເຫຼົ້າກິນຢາເປົ່າ ມັນກໍຈະໂຄລີ້ນມັນ ວ່າຊັ້ນເພິ່ນວ່າເນາະ. ຄືການ ຫຼັກການການເປົ່າແຄນນະພີ່ນ້ອງ ງ່າຍໆ. ຖ້າເຮົາເປັນເຕົ້າໜຶ່ງແລ້ວ ເຕົ້າສອງ ເຕົ້າສາມ ກະຄືກັນ ຄືກັນເບິດນະຄັບຜົມ. ນີ້ຄືລາຍລຳເພີນເນາະ. ເຄສກ່ອນນັ້ນສອນເປັນລຳເຕີຍ ເຄສນີ້ສອນເປັນລຳເພີນເນາະ. ເຄສຕໍ່ໄປກໍຊິເປັນລຳລ່ອງອີກ ບໍ່ແມ່ນລຳລ່ອງ ເປັນທາງເຕີຍໂຂງເນາະ ເຕີຍໂຂງ ແລ້ວກະເຕີຍພະມ້າ ມາຕໍ່ໃສ່ກັນກັບເຕີຍນີ້ພີ່ນ້ອງເນາະ. ກໍຈະເປັນອີກໜຶ່ງຄອດ ຫຍັງປະມານນີ້ລະ. ລຳເພີນຄືກັນ ລຳເພີນເຮົາກໍມາຕໍ່ໃສ່ ພຽງແຕ່ແຕ່ລະມັນກໍ ຕັນຕັນຕາດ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 າ ແລ່ນຕັນລະຕິຕັນ ແລ່ນຕັນ ແລ່ນຕັນລະແລ່ນຕັນ ແຕ່ລະແລ່ນຕັນລະຕາຕັນຕັນຕາລະລະລະຕາແລ່ນຕາລະແລ່ນຕາແລ່ນແຕນລະແຕ່ລະແລ່ນແຕນ ໄດ້ພີ່ນ້ອງ. ຄືເຮົາຕໍ່ຕົວນີ້ໄດ້ແລ້ວ ເຮົາກໍຈະມາວ່າໃນທາງໃນມັນເນາະ. ພຸ້ນແລ້ວເນາະ ໄປຮອດພຸ້ນແລ້ວເນາະພີ່ນ້ອງຄັບ. ນີ້ຄືມາແນະນຳການເປົ່າແຄນ ຫຼືວ່າມາບອກການເປົ່າແຄນເນາະພີ່ນ້ອງເນາະ. ສຳລັບບັນດາເພິ່ນ ຜູ້ເພິ່ນຢາກເປັນໝໍ ຢາກເປັນໝໍ ໝໍແຄນຄືບ່າວອີສານນີ້ລະເນາະ ຟັງໄປນຳເລື້ອຍໆ. FC ຜູ້ໜຶ່ງເພິ່ນວ່າຢູ່ພຸ້ນພີ່ນ້ອງ ຢູ່ທາງກຳຝ່າຍເຢຍລະມັນເນາະ ຢູ່ທາງກຳຝ່າຍເຢຍລະມັນ ຢູ່ວ່າຢູ່ສະຫະລັດອາເມລິກາຫຍັງນີ້ລະ ເພິ່ນວ່າ ໂອ້ຍ ບ່າວອີສານເອີຍ ວ່າຊັ້ນ ໃຈນີ້ມັກຄັກເນາະ ລາວວ່າ ເບິ່ງທຸກຄລິບ ຕິດຕາມທຸກຄລິບເນາະ. ເພິ່ນກໍເລີຍວ່າ ລອງມາເປົ່າສອນໃນລາຍເຕີຍ ໃນລາຍລຳເພີນແດ່ ວ່າຊັ້ນ ເພິ່ນວ່າ. ບ່າວອີສານກໍເລີຍເຮັດຂຶ້ນມາເປັນສັ້ນໆ ເປັນຄລິບສັ້ນໆເນາະພີ່ນ້ອງເນາະ ພໍໄດ້ຟັງ ຟັງແລ້ວກໍເຮົາກໍຈື່ເອົາເນາະ. ເພິ່ນວ່າແຄນກໍຊື້ມາແລ້ວລະ ຊື້ສັ່ງມາຈາກເມືອງໄທ ເພິ່ນລະວ່າ ແຄນຂ້າມທະວີບນະພີ່ນ້ອງຄັບຜົມ ດ້ວຍໃຈຮັກໃຈຊອບ ເພິ່ນວ່າ. ແລ້ວນີ້ກໍເປົ່ານຳອາຈານລະ ເປົ່າຈັ່ງໃດກໍບໍ່ທັນເປັນຢູ່ ວ່າຊັ້ນລາວວ່າ. ກໍເລີຍມາເຮັດເປັນໂຕໂນ້ນ ກໍຈັ່ງກະຈາຍອອກໄປ ຈັ່ງມາທົດສອບເບິ່ງອີກເທື່ອໜຶ່ງເນາະພີ່ນ້ອງຄັບຜົມ. ກໍຂໍຂອບຄຸນຜູ້ເພິ່ນມັກສຽງພິນ ມັກສຽງແຄນເນາະ ສຽງແຄນນະພີ່ນ້ອງຄັບຜົມ. ຫຼືວ່າຈັ່ງໃດກໍຄອມເມັນເຂົ້າມາສອບຖາມເນາະ ຢາກໃຫ້ເປົ່າລາຍໃດແດ່ ຢາກໃຫ້ເປົ່າຈັ່ງໃດແດ່ເນາະ. ສ່ຳພໍສອນໄດ້ ບ່າວອີສານກໍສອນເນາະ ຕອນໃດມັນເຫຼືອເໜືອບ່າກໍແລງ ສອນບໍ່ໄດ້ກໍຕ້ອງຂໍໂທດຂໍອະໄພ ອັນນັ້ນພີ່ນ້ອງຄັບຜົມ. ເພາະວ່າເຫຼົ່າບັນດາໝໍແຄນສ່ວນມາກກໍມີຫຼາຍເດ້ພີ່ນ້ອງ ບໍ່ທຳມະດາ ມັນມີແຕ່ບ່າວອີສານເດ້ ຜູ້ນັ້ນກໍແມ່ນ ຜູ້ນີ້ກໍແມ່ນ ຫຼາຍຄົນເນາະ. ແຕ່ວ່າກໍສັງວາດການເປົ່າກໍຊິໄປຄົນລະແນວ. ບ່າວອີສານນີ້ຊິຍຶດຖືພື້ນຖານໄວ້ເນາະ ຍຶດຖືແບບວ່າແຄນໂບລານນະພີ່ນ້ອງຄັບ ແຄນໂບລານ ເວົ້າງ່າຍຊະ ພື້ນຖານໂບລານອີ່ຫຼີຫຼໍເນາະ. ແຕ່ວ່າຊຸມຊິງ ຊຸມອິນດອກອິນດີ ເຮົາກໍເອົາມາແຊກໃສ່ດອກຍາມນີ້ ເຮົາມາຫຼິ້ນ ແຕ່ວ່າເອົາທີ່ແນ່ໆດີໆແລ້ວອີ່ຫຼີກໍເຮົາຕ້ອງຍຶດໝັ້ນພື້ນຖານໄວ້ຊະກ່ອນເນາະ ອະນຸລັກສືບສານ ມໍລະດົກພື້ນຖານໄວ້ຊະກ່ອນ ເພິ່ນວ່າເນາະ. ເພາະວ່າມັນເປັນລາຍພື້ນຖານຂອງໂບລານນະການເຮົານະພີ່ນ້ອງ ມັນຈະສືບໄວ້ເປັນມູນເຄົ້າເກົ່າເດີມ ເພິ່ນວ່າເນາະ. ເອົາ ກໍຄົງຊິສົມມາພາຄວນນະພີ່ນ້ອງເນາະ ເອົາສ່ຳນີ້ລະ. ຈັ່ງໃດກໍເປີດຟັງຫຼົບໜ້າຫຼົບຫຼັງເອົາກໍແລ້ວກັນເນາະ ເອົາມາກາງໃສ່ ເອົາໂນ້ດມາກາງໃສ່ນີ້ ເຮົາກໍເປົ່າໄປຕາມນີ້ງ່າຍໆເນາະ. ແທແດແດແທແດດີແທແດດີແທ ແທແດດີແທດາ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  ແທແດແດແທແດແດແທແດແດແທ ແທແດແດແທແດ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 . ງ່າຍໆ ເອົາຢູ່ນີ້ ຫຼົບໄປຫຼົບມາ ຫຼົບມາຫຼົບໄປ ເປົ່າຫຼົບໄປຫຼົບມານີ້ ໃຫ້ມັນຄ່ອງໃຈ ແລ້ວເຮົາກໍຈັ່ງໄປທາງໃໝ່ກໍໄດ້ ແຖໄປພຸ້ນແຖໄປພີ້ ແລ້ວແຕ່ເຮົາຊິເກັບມາໃສ່ເນາະ. ໃນຊ່ວງກາງໆຫຍັງ ເຮົາເກັບມາໃສ່ເອົາ ຫຼືເອົາເພງມາໃສ່ ແລ້ວເຮົາເອົາມາໃສ່ໄດ້ ບໍ່ເປັນຫຍັງ ຄຶດໄປກໍເປົ່າມາໂລດເພງເນາະ ບໍ່ໄດ້ມີກົດໝາຍຫາຍຫ້າມອີ່ຫຍັງ ເພາະວ່າມັນເປັນສຳນຽງຂອງດົນຕີອີສານບ້ານເຮົານີ້ ບໍ່ມີການລິຂະສິດກັນເດ້ພີ່ນ້ອງເນາະ. ເປັນເພງ ເພິ່ນເອີ້ນວ່າເປັນເພງໄທເດີມ ເວົ້າງ່າຍຊະໄປເນາະ ເປັນໃນລັກສະນະເພງໄທເດີມ ເປັນລາຍແຄນ ໃຜຢາກເປົ່າເປັນແນວໃດກໍໄດ້ ລາຍແຄນມັນໄປຄອງໆດຽວ ລາງເທື່ອມັນໄປນຳກັນເດ້ ແຕ່ວ່າສັງວາດການເປົ່າກັບເທັກນິກຊິແຕກຕ່າງກັນຢູ່ ບໍ່ຄືກັນເດ້ພີ່ນ້ອງ ບໍ່ຄືກັນ ການໄລ່ ການນັບ ການຊ້ອນຈັ່ງຊີ້ ຊິບໍ່ຄືກັນເນາະ. ລົມຄືກັນ ລົມກໍບໍ່ຄືກັນ ລາງຄົນເພິ່ນກໍເປົ່າແກ້ມປຸ້ງກໍມີ ລາງຄົນເນາະ ແລ້ວແຕ່ເພິ່ນວ່າ ແລ້ວແຕ່ຫຍັງ ອັດທະຍາໄສ ແລະ ຄວາມສາມາດຂອງແຕ່ລະບຸກຄົນເນາະ. ເອົາສ່ຳບ່າວອີສານແຫຼະ ບໍ່ເອົາຫຼາຍ ເອົາສ່ຳພໍເປົ່າໄດ້ເນາະພີ່ນ້ອງ ສ່ຳພໍເປົ່າໄດ້ ບອກລູກບອກເຕົ້າລາວຫຼານນີ້ລະເນາະ. ສ່ຳພໍເປົ່າໄດ້ ແຄນນັ້ນແຄນນີ້ ເປົ່າໃສ່ລຳ ເປົ່າໃສ່ໝໍລຳ ເປົ່າຫຍັງກະ ແຕ່ກ່ອນກະເປົ່າຢູ່ດອກ ໄປໃສ່ອອກໜ້າເວທີ ໝໍລຳກອນລຳຄູ່ ໃສ່ເບິດຄືນ ສອດແຈ້ງນ້ຳລາຍເຫີຍຍືດໆ ໂອ້ໂຫ ບໍ່ແມ່ນທຳມະດາເນາະ ໄປຢູ່ແຕ່ກ່ອນກະໄດ້ເນາະພີ່ນ້ອງ. ຫຼືວ່າຈະມາເປົ່າເປັນລາຍໃສ່ໝໍລຳເລື່ອງຕໍ່ກອນອີ່ຫຍັງປະມານນີ້ ເພິ່ນວ່າຈັ່ງໃດອັນນີ້ ແຊວິດີໂອແລ້ວ ເພິ່ນວ່າ ອ້າວ ຂອບຄຸນຫຼາຍໆກໍແລ້ວກັນເດີ ແຟນໆເຮົາເນາະ ເພິ່ນທັກເຂົ້າມາ. ອ້າວ ອັນນີ້ກະຝາກທົ່ວໄປທົ່ວໂລກໂຊຊຽວມີເດຍ ຝາກໄວ້ແດ່ກໍແລ້ວກັນເນາະ ການແນະນຳການເປົ່າແຄນເນາະພີ່ນ້ອງ ຈາກບ່າວອີສານພິນແຄນ ທາງຊ່ອງຢູທູບບ່າວອີສານພິນແຄນນີ້ລະ ຫຼືວ່າຈະເປັນທາງຊ່ອງຢູທູບ ບຽບຸນມີສະຕູດິໂອ ຫຼືວ່າມີເປັນເລັກໆນ້ອຍໆທາງກຳໄຟຄຣີເອເຕີເນາະ ທາງເຟສບຸກກໍມີຄືກັນພີ່ນ້ອງ ຕິດຕາມຮັບຊົມຮັບຟັງເອົາກໍແລ້ວກັນເນາະ. ຝາກໄວ້ນຳແດ່ ໃນນາມບ່າວອີສານສະເຫວີນ ຫຼືວ່າໃນນາມບ່າວອີສານພິນແຄນ ຫຼືວ່າ ບຸນມີ ທ ປະທຸມລາດເນາະພີ່ນ້ອງຄັບ. ຝາກໄວ້ໃນອົກໃນໃຈພີ່ນ້ອງເຮົາ ຂໍເປັນລູກຮ່ວມບ້ານ ຂໍເປັນບ້ານລະຮ່ວມສວນ ຢ່າສູ່ລືມກົດໄລກົດແຊ ກົດເປັນກຳລັງໃຈໃຫ້ ກົດຊັບສະໄຄຫຍັງກໍວ່າໄປຄັບ. ຂອບຄຸນເນາະພີ່ນ້ອງ ພໍ້ກັນໃນຄລິບຕໍ່ໄປຄັບ. ສະຫວັດດີຄັບ ຂໍໃຫ້ເປັນເລັວໆເດີ ລູກສິດລູກຫາເຮົາຄັບຜົມ.